အီစၢ်အီချါကိးဂၤဒဲးလီၤ. 2025 နံၣ် လါမးရှး 27 သီ မုၢ်ကနံၤယီၤ ယကလီသံအံၤဘၣ် နသ့ၣ်စပြၢနီၣ်ဘိ အလီၢ်လၢဘှဲဝ့ၢ်ဒီး သုးခီစၢၣ်သုးလၢချၢဒ့သုးလၢယီၤ KNLA မၤန့ၢ်ဝ့ၢ်ဂၤ 2025 နံၣ် လါမးရှး 25 သီနီၣ် ဖျိစူးစၢ်စဖီဖျ့ဂဲၤသုးမုၢ်ဒိၣ် KNLA မၤန့ၢ်အီၤလၢ ဖျိစူးခၣ်ဒီး ထအၣ်ခရံာ်လၢဘှဲဝ့ၢ်ဒီး အန့ၣ်အီၤ 30 ဘျဲၣ် သုးခီစၢၣ်သုးလၢချၢဒ့သုးလၢယီၤအကၠီ KNU ဘိးဘၣ်တ့ၢ်အသိး ပသ့ၣ်ညါဘၣ်နီၣ်လီၤ. မွဲချၢဒ့သုးလၢယီၤ လါမးရှး 22 သီနီၣ် စးထၢၣ်ဒိၣ်ဝ့ၢ်လၢ drone မံၤဖီဂီၤ 25 သီနီၣ် ထၢၣ်စၢၣ်လ့ဒိၣ်ထဲဝ့ၢ်အကၠီ ပသ့ၣ်ညါဘၣ်နီၣ်လီၤ. မၤန့ၢ်သုးလၢယီၤအထီၣ် သုးခီစၢၣ်ပူၤလဖးနီၣ် အဝဲသ့ၣ်ကျီသူၣ်ကျီသးလဖး မၤဂၤဂီၤၡိၣ်ထၢၣ်မံၤဂီၤ စဲးဖျိခွဲးၡိၣ်အသုးလၢနီၣ်အကၠီ ပသ့ၣ်ညါဘၣ်ဒ်နီၣ်လီၤ. သုးခီစၢၣ်ပူၤနံၤယၤအသံစွၣ်နံၤစွၣ်လကဘၣ် ပှၤယဲၢ်မၠိၣ်နံၤဘီ 60 မမ အထီၣ်ကခူၣ် အဖုၣ်ကခူၣ် RPG နွံခူၣ် MA နံၤခူၣ် ဂျၢမးကဖျိး မ့ၢ်ဖီလဖး ကျီသးလဖး မၤန့ၢ်ကျီသူၣ်ကျီသးအါနၢ်လံအကၠီ ဘိးဘၣ်တ့ၢ်အသိး ပသ့ၣ်ညါဘၣ်နီၣ်လီၤ. KNLA သုးသည် မၤန့ၢ်ချၢဒ့သုးအထီၣ် သုးခီစၢၣ်နီၣ် ဃိဒီးမၤကဘၢယူၤကဲဒဲး ဂဲၤခွဲးလီၤပီၣ်ယဲၢ်ယၤမ့ၢ်ဖီလံဖျိ ဝဲထွဲကဘၢယူၤဒဲး မ့ၢ်ဖီ 36 ဖျိ ဂဲၤခွဲးခးလီၤဝ့ၢ်နီၣ်အကၠီ ပသ့ၣ်ညါဘၣ်နီၣ်လီၤ. မွဲချၢဒ့သုးလၢယီၤ 1989 နံၣ် လါစတ့ဘၢၣ် 22 သီနီၣ် ကပဒၢထံခၢၣ်ပယီၤခၢၣ်စးလၢဝဲဂၤ ထိၣ်စူၤထးသိး သၢထၢၣ်ဝ့ၢ်ဂီၤ လၢဝဲပူၤသည် လ့ထံမၤအၣ်ဖဲအၣ်ကါအခါ စၢၣ်ထံထးအီၤဝ့ၢ်နီၣ်အကၠီ ပသ့ၣ်ညါဘၣ်နီၣ်လီၤ. စနီၣ်အကၠီ လၢဝဲပူၤသည် လ့ထံဖီဖီဖျ့ဖျ့အဂၤ ထိၣ်စူၤဝ့ၢ်ဂီၤ KNLA သုးမုၢ်ခိၣ်စိနွံ စဒုယၢသုးစဲး သုးမုၢ် 19, 21, 22, 24 သည်နီၣ် စိကီၣ်မၤန့ၢ်ချၢဒ့သုးလၢယီၤနီၣ်အကၠီ KNU ဘိးဘၣ်တ့ၢ်အသိး ပသ့ၣ်ညါဘၣ်နီၣ်လီၤ.